ສະຫວັດດີຄັບພີ່ນ້ອງ ມື້ນີ້ຊ່ອງອີສານບ້ານດົງບັງ ກະຊິມາພາພີ່ນ້ອງມາເຮັດປຸຍ ຫຼືວ່າຮໍໂມນສູດເລັ່ງດ່ວນ ສຳລັບໃຊ້ເລັ່ງການຈະເລີນເຕີບໂຕ ເລັ່ງດອກເລັ່ງຜົນຂອງພືດ ດ້ວຍວັດຖຸດິບໃນຄົວເຮືອນ ແລ້ວກະຫາໄດ້ງ່າຍໆ ກະຄື ມີເຄື່ອງດື່ມຊູກຳລັງ ຍີ່ຫໍ້ໃດກະໄດ້ພີ່ນ້ອງ ເຄື່ອງດື່ມຊູກຳລັງ ຍີ່ຫໍ້ໃດກະໄດ້ ແລ້ວກະຜົງຊູລົດ ຍີ່ຫໍ້ໃດກະໄດ້ຄືກັນ ນ້ຳເປົ່າ ນ້ຳເປົ່ານີ້ພີ່ນ້ອງ ນ້ຳເປົ່າ 10 ລິດ ນ້ຳເປົ່າ 10 ລິດ ສ່ວນປະສົມກະຄືໃຊ້ເຄື່ອງດື່ມຊູກຳລັງນີ້ ປະມານ 2 ຊ້ອນໂຕະພີ່ນ້ອງ 2 ຊ້ອນໂຕະນີ້ 2 ຊ້ອນໂຕະ ເຮົາ 2 ຊ້ອນແກງວ່າຊັ້ນເຖາະ 2 ຊ້ອນແກງ ໃສ່ເຂົ້າໄປ ໃສ່ເຂົ້າໄປ 2 ຊ້ອນແກງ ແລ້ວກະຜົງຊູລົດ ຜົງຊູລົດນີ້ໃສ່ຢູ່ປະມານ 1 ຊ້ອນແກງພີ່ນ້ອງ 1 ຊ້ອນແກງ ຜົງຊູລົດ 1 ຊ້ອນແກງ 1 ຊ້ອນແກງ ບໍ່ຕ້ອງພູນເດີພີ່ນ້ອງ ຊ້ອນຕັດ ຜົງຊູລົດ 1 ຊ້ອນແກງ ຜົງຊູລົດ 1 ຊ້ອນແກງ ໃສ່ເຂົ້າໄປ ແລ້ວກະໃຊ້ໄມ້ຄົນ ໄມ້ຄົນໃຫ້ຜົງຊູລົດລະລາຍ ໃຊ້ໄມ້ຄົນໃຫ້ຜົງລະລາຍໃຫ້ດີ ເມື່ອລະລາຍໃຫ້ດີແລ້ວ ເຮົາກະເອົາ ມີບົວລົດນ້ຳກະໃສ່ບົວລົດນ້ຳ ເອົາໄປຫົດ ໄປລົດຕົ້ນໄມ້ທີ່ເຮົາຕ້ອງການລົດ ກະປະມານວ່າ 10 ລິດນີ້ ກະແລ້ວແຕ່ຕົ້ນພືດເນາະພີ່ນ້ອງ ຖ້າມັນຕົ້ນໃຫຍ່ ເຮົາກະໃຊ້ປະລິມານຫຼາຍຈັກໜ່ອຍ ຖ້າຕົ້ນນ້ອຍກະໃຊ້ລົດຫຼັ່ນກັນລົງມາ ເອົາມາ 10 ລິດນີ້ ຈັ່ງຕົ້ນໝາກສີດາຢູ່ໃນສວນນີ້ ຊິໃຊ້ຢູ່ປະມານສາມຕົ້ນຕໍ່ 10 ລິດນີ້ ເອົາໄປຫົດລະສາມຕົ້ນ ແລ້ວກະເຮົານຳໄປ ຈັ່ງຕົ້ນໝາກສີດາຢູ່ໃນສວນນີ້ ຊິໃຊ້ຢູ່ປະມານສາມຕົ້ນຕໍ່ 10 ລິດນີ້ ເອົາໄປຫົດລະສາມຕົ້ນ ແລ້ວກະເຮົານຳໄປລາດກັບຕົ້ນໄມ້ເລີຍພີ່ນ້ອງ. ເມື່ອປະສົມເສັດແລ້ວ ເຮົາກະລາດໄປທີ່ໂຄນຕົ້ນໄມ້ເລີຍ ລາດໄປຕາມໂຄນຕົ້ນໄມ້ ງ່າຍໆ. ແຕ່ວ່າຕົ້ນໃຫຍ່ສ່ຳນີ້ ເຮົາກະໄດ້ປະມານ 10 ລິດນີ້ ກະໄດ້ປະມານຢູ່ສາມຕົ້ນພີ່ນ້ອງ ສາມຕົ້ນ ເຮົາກະລາດເຂົ້າໄປ ລາດໄປເລີຍ. ນີ້ ສາມຕົ້ນນີ້ ລາດໄປ ຊ່ອຍເລັ່ງດອກເລັ່ງຜົນ ເລັ່ງການຈະເລີນເຕີບໂຕຂອງພືດ ເພາະວ່າໃນເຄື່ອງດື່ມນັ້ນກະຈະມີພວກວິຕາມິນ B ວິຕາມິນ B ແລ້ວກະມີນ້ຳຕານກລູໂຄສ ຊຶ່ງນ້ຳຕານກລູໂຄສທີ່ຢູ່ໃນເຄື່ອງດື່ມນັ້ນ ພືດກະສາມາດນຳໄປໃຊ້ໄດ້ເລີຍ ບໍ່ຕ້ອງຜ່ານການສັງເຄາະແສງວ່າຊັ້ນເຖາະ ໃຊ້ເລີຍໂດຍຕົງ ຫຼືວ່າຊິເອົາສີດພົ່ນກະໄດ້ພີ່ນ້ອງ ເຮົາໃສ່ກະປະມານວ່າ 10 ລິດກະໃຊ້ສ່ວນປະສົມຢູ່ປະມານນີ້ ແລ້ວກະສີດພົ່ນ. ແຕ່ວ່າເມື່ອການສີດພົ່ນນີ້ ເມື່ອເຂົາແຕກດອກອອກມາແລ້ວ ກະເຮົາຢ່າໄປສີດຊ້ຳເຂົາ ແຕກດອກອອກມາຈັ່ງຊີ້ລະ ເມື່ອພືດແຕກດອກອອກມາແລ້ວ ດອກມັນເປັນດອກແລ້ວ ເຮົາກະຢ່າໄປສີດຊ້ຳ ເພາະວ່າມັນອາດຊິທຳໃຫ້ໄອ້ດອກນີ້ລ່ວງໄດ້ວ່າຊັ້ນເຖາະ. ອັນນີ້ກະ ຕອນຕັດຕັ້ງກິ່ງເລີ່ມແຕກຕາກມາໃໝ່ໆ ກໍໄດ້ລາດໄປແລ້ວເທື່ອໜຶ່ງ ລາດໄປແລ້ວເທື່ອໜຶ່ງ. ການໃຊ້ກໍຢ່າໃຫ້ຖີ່ ແລ້ວໄປກໍປະມານເດືອນໜຶ່ງ ຫຼື 2 ເດືອນ ເຮົາກໍຄ່ອຍລາດເທື່ອໜຶ່ງ ໃຫ້ເຂົາເທື່ອໜຶ່ງ ຈັ່ງຊີ້ນະ ຢ່າໃຫ້ຖີ່ເກີນໄປ ມັນອາດຊິເປັນອັນຕະລາຍຕໍ່ພືດຂອງເຮົາກໍໄດ້ນະພີ່ນ້ອງ. ສຳລັບຄລິບນີ້ກໍຂໍຈົບແຕ່ພຽງແຄ່ນີ້. ຄລິບໜ້າຊິພາມາເຮັດຫຍັງກໍຄອຍຕິດຕາມຕໍ່ໄປ. ສຳລັບຄລິບນີ້ກໍບາຍບາຍ.